ເຄເນາະ ດຽວເຮົາຈະມາແກະກັນເລີຍ. ຫ່າງຫາຍກັນດົນແລ້ວເນາະ FC ໜ້າຈະບໍ່ຢູ່ກັນແລ້ວ. ນີ້ທຸກຄົນ ອາມຈົນນັ້ນເອງເນາະ. ເຮີ້ຍ ອາມຈົນ ອາມຈົນ ນີ້ເນາະ ປະມານນີ້ເລີຍເນາະ ຊົງເນາະ. ໂອເຄ ກັບສະບາຍດີໄວລຸ້ນທັງຫຼາຍເນາະ ທີ່ບໍ່ໄດ້ພໍ້ກັນດົນເນາະ. ຕອນນີ້ກະມາໄດ້ພົບພໍ້ກັນອີກຄັ້ງ ຫຼັງຈາກຫ່າງຫາຍກັນນານປະມານ 5 ເດືອນເນາະ ທີ່ບໍ່ໄດ້ເຮັດຄລິບບັກແພນດ້າເນາະ. ຕອນນີ້ກະຊິມາອັບເດດເນາະ ມາຈັດອາໄຫຼ່ວ່າອີ່ຫຍັງແດ່ ໃຫ້ທຸກຄົນເດົາເບິ່ງເນາະ. ມາ ເຮົາຈະມາເບິ່ງທາງຫຼັງເນາະ. ດຽວມາເບິ່ງຊົງກ່ອນ. ນີ້ ຊົງຕອນນີ້ເນາະ ໂອ້ໂຫ ບໍ່ຈັກຊິວ່າເລີຍເນາະ ຊົງກະໄດ້ເກີນໄປນະ. ຫ່າງຫາຍກັນດົນເລີຍເນາະ. ຂອງທີ່ເສຍໄປກໍຄືດຸມຍໍ ແລ້ວກໍທໍ່ອາມຍົນເສຍໄປເນາະ. ກາຍນັ້ນບໍ່ມີເສຍແລ້ວ. ໃຫ້ທຸກຄົນເດົາວ່າໃນກ່ອງນີ້ມີອີ່ຫຍັງເນາະ. ມີສິດສົມບູນເນາະ ສານໄຊ. ນັ້ນແຫຼະ ນີ້ ມາຈັດມາໃໝ່ທຸກຄົນ ມາຈັດຊົງໃໝ່ເນາະ. ຈັກຊົງເສັງ ຈັກຊົງແວ່ນ ມາເບິ່ງກັນ ຫຼັງຈາກຫ່າງຫາຍກັນດົນເນາະ ໄປຫາເງິນແຕ່ງລົດ. ນີ້ສະຕິກເກີຍັງຄືເກົ່າເລີຍເນາະ ກໍບໍ່ໄດ້ເສຍຫຍັງຫຼາຍ. ທີ່ເສຍກໍເພາະວ່າເຮົາປັ່ນລົດຮຽບຮ້ອຍເນາະ ຫຼາຍເທື່ອແລ້ວເນາະ ເຮົາເຄີຍບອກ ບາງຄົນກໍເຫັນ ບາງຄົນກໍຈະບໍ່ເຫັນ. ເຮົາປັ່ນຮຽບຮ້ອຍເອົາໄປຂາຍເນາະ ເພາະວ່າໂທລະສັບເຮົາເສຍເນາະ ຊ່ວງນັ້ນເນາະ ບໍ່ມີໂທລະສັບໃຊ້ ແລ້ວກໍເອົາເຄື່ອງອາໄຫຼ່ຈາກ 110 ເພາະວ່າງົບກໍບໍ່ຄ່ອຍມີນະ ກໍເລີຍເອົາອາໄຫຼ່ຈາກ 110 ນີ້ ຈາກບັກແພນດ້ານີ້ມາປັ່ນຮຽບຮ້ອຍ. ພໍດີຊົງມັນໄດ້ເນາະ ຊົງມັນໄດ້ກໍເລີຍຂາຍອອກ ຂາຍອອກຊື້ໂທລະສັບໃໝ່ ກໍເລີຍໄດ້ມາຖ່າຍຄລິບນີ້ເນາະ ວ່າເອົາເງິນໂທລະສັບ ກໍເລີຍຕ້ອງເອົາລົດອອກ. ຖ້າບໍ່ກໍໄດ້ສອງຄັນເນາະ ປັ່ນສອງຄັນພໍດີມ່ວນ. ນີ້ ຊຸດລ້າງໃຜຢາກໄດ້ມີຂາຍເນາະ. ນີ້ ຄັນນີ້ສີຟ້າ ສີຟ້າເຂັ້ມເນາະ ລາຄາເປັນກັນເອງ ສົນໃຈທັກເຟສເລີຍ ຄຸນແຊນແນວເນາະ. ແຕ່ຢາກປ່ຽນຊື່ເນາະ ຄຸນບ້ານແດງ ເພາະວ່າຢູທູບເຮົາເຄີຍໂດນແດງເນາະ ໂດນແດງ ກໍເລີຍຢາກຕັ້ງຊື່ຄຸນບ້ານແດງ. ແລ້ວທຸກຄົນຄິດວ່າຄຸນບ້ານແດງມັນຈະໂອເຄບໍ່? ໃຫ້ທຸກຄົນເມັ້ນມາເນາະ ເມັ້ນຊື່ ຖ້າວ່າມັກກະວ່າມັກເນາະ ຖ້າບໍ່ມັກກະວ່າບໍ່ມັກ. ຄຸນບ້ານແດງ ກໍຄືໆຢູ່ເດ້ ຄຸນບ້ານແດງເນາະ ເພາະວ່າເຮົາກໍມັກສີແດງຢູ່ແລ້ວ. ເອົາ ບໍ່ໄລ່ຫາ ດຽວມາເບິ່ງໃນກ່ອງເນາະວ່າອີ່ຫຍັງ ຈັດອີ່ຫຍັງມາ. ເຢໂດ ຂອງແທ້ມັນຕ້ອງມີ ຂອງມັນຕ້ອງມີ. ເຮົາແກະມາແລ້ວເນາະ ເຮົາແກະແລ້ວ. ນີ້ ອີ່ຫຍັງເນາະບາດນີ້. ໂອເຄ ດຽວເຮົາຈະມາຕັ້ງກ້ອງເນາະ ຕັ້ງກ້ອງໃຫ້ທຸກຄົນເບິ່ງ ເພາະວ່າບໍ່ມີຕາກ້ອງເນາະ. ໂອ້ ຫ່າງຫາຍກັນດົນເລີຍ ຕາກ້ອງກໍບໍ່ມີແລ້ວ ເດັກກະໂປກແຖວບ້ານກໍບໍ່ມີເລີຍເນາະ. ມາ ເຮົາຈະມາແກະກັນເລີຍ ເຮົາຈະມາແກະກັນເລີຍ. ຫ່າງຫາຍກັນດົນແລ້ວເນາະ FC ໜ້າຈະບໍ່ຢູ່ກັນແລ້ວ. ນັອດ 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 ອີ່ຫຍັງເນາະບາດນີ້. ສີກໍໄດ້ຊື້ໃໝ່ເນາະ ວ່າຊິເຮັດສີໃໝ່ ເພາະວ່າມັນມີຖະຫຼອກອະ ເດັກນ້ອຍມັນຂີ່ ເພາະເດັກກະໂປກມັນຂີ່ອະ ມັນບໍ່ຈັກ ມັນມາຢຽບນີ້ ໂອ້ ຕາຍສີ. ຢູ່ນີ້ມັນຈະມີສອງຊິ້ນເນາະ ຈັກອີ່ຫຍັງແດ່ ດຽວເຮົາຈະມາເບິ່ງນຳກັນ ໃສ່ອີ່ຫຍັງແດ່. ໂອ້ ແພັກມາຢ່າງດີເລີຍ. ໃຜຢາກໄດ້ອາໄຫຼ່ກະ ຫຼືທັກເຟສຄຸນແຊນແນວເລີຍເນາະ ມີຂາຍເນາະ ມືໜຶ່ງເລີຍເນາະ ມືໜຶ່ງເລີຍ ເພາະວ່າເຮົາກໍສັ່ງຈາກຮ້ານເລີຍເນາະ. ຖ້າບໍ່ຢ້ານຖືກໂກງກໍສັ່ງຈາກເຟສຄຸນ Channel ເນາະ ມີຂາຍ ມີຂາຍເດີ ແຕ່ວ່າບໍ່ມີປາຍທາງເດີ ກໍໄວ້ໃຈກັນໄດ້ ເພາະວ່າເຮົາສັ່ງບໍ່ມີປາຍທາງ ເພາະວ່າເສຍປາຍທາງເຮົາກໍບໍ່ມີເງິນເນາະ ເຮົາຕ້ອງໂອນເງິນໃຫ້ເຂົາກ່ອນ ຖ້າເນາະ ຖ້າຂ້ອຍມີເງິນກໍຊິເຮັດຢູ່ປາຍທາງ ເຫັນໃຈຄົນແບບຖືກໂກງນະ ອີ່ຕົນ ຄືຂ້ອຍກໍເຄີຍຖືກໂກງມາແລ້ວ. ໂອ້ ບໍ່ມີແນວແກະເລີຍ. ອຸ້ຍ ເຊໂດ ໂອ້ ເຂົາແພັກມາຢ່າງດີ. ອີກອັນນີ້ ໂອເຄ ມາແກະກັນ. ແພັກມາຢ່າງດີເລີຍ. ໂອ້ໂຫ ທຸກຄົນຄິດວ່າອີ່ຫຍັງ? ຄອມເມັນມາຕອນນີ້. ບາງທີມັນຈະສາຍເກີນໄປ. ແທນ ແທນ ແທນ. ໂອ້ຍ ແທນ ແທນ ແທນ. ໂອ້ໂຫ ຍັງ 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 ຍັງ. ນີ້ທຸກຄົນ ອາມຍົນນັ້ນເອງເນາະ. ເຮີ້ຍ ອາມຍົນ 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 ມີສະຕິກເກີດ້ວຍ. ນີ້ອາມຍົນ ວັນອາໄລແຕງ ໃຊ່ເນາະ ອັນໜຶ່ງເນາະ. ນີ້ເນາະ ນີ້ ແລ້ວກໍຊົງແກັດຊີເນາະ. ໂອ້ໂຫ ສັ່ງມາຢ່າງດີເລີຍ. ນີ້ ຊົງແກັດຊີ ແຊບ ອີກສົບເລີຍເນາະ ມືໜຶ່ງ ມືໜຶ່ງເລີຍ. ຈັບແບບຈຸກໆເລີຍເນາະ ຫ່າງຫາຍກັນດົນ ເພື່ອ FC ເພື່ອ FC. ນີ້ ມີແດງຢູ່ແລ້ວ. ສົດສວຍ ສົດສວຍ ເລື່ອງ ເລື່ອງ ເລື່ອງວ່ະ ເລື່ອງວ່ະ. ອັນນີ້ຫວາສະຕິກເກີ ອັນນີ້ຫວາ ອັນນີ້ຫວາສະຕິກເກີ ອັນນີ້ສະຕິກເກີ ອ້າວ ເອີຍ ສະຕິກເກີ ຊົກເນາະ ໜ້າຈະເປັນຊົກແກັດຊີນັ້ນເອງ ແກັດຊີຕຽມເນາະ ເຮົາສັ່ງ. ໂອ້ໂຫ ອາມຍົນ ນີ້ສັ່ງອາມຍົນມາພີ່ນ້ອງ. ໂອ້ ທັງຫຼາຍ ອາມຍົນຕະລາງ. ອຸ້ຍ ຮ່າ ຫຼຸດແລ້ວ ຫຼຸດແລ້ວ. ເບິ່ງຊົງຄືແບບບໍ່ງາມເວີຍ ມັນຄືເປັນແນວນີ້ ມັນຄືເຂົາໃສ່ມາແລ້ວ. ໂອ້ ບໍ່ໄດ້ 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 ສູ ນີ້ ໂອ້ໂຫ ຢ່າງສວຍ ຢ່າງເງົາເລີຍ. ໄປ ຈັດມາແບບຈຸກໆເລີຍຄັບຜົມ. ເລີ່ມ ເລີ່ມ ງ່າຍງານນີ້ ງ່າຍງານນີ້. ຄິດວ່າຈະສັ່ງອາມເດີມເນາະ ອາມຊົງເດີມ ແຕ່ວ່າເງິນບໍ່ພໍ ກໍເລີຍຕ້ອງຈັດອາມຍົນ. ໂອເຄ ປະມານນີ້ເນາະ. ນີ້ໃສ່ຢ່າງສວຍ. ເອີຍ ໄມ່ໃຊ່ນີ້ຫວ່າ. ນີ້ຢ່າງສວຍເລີຍ. ເສຍດາຍບໍ່ມີຕາກ້ອງເວີຍ. ໃສ່ກັນເນາະ ວ່າເບິ່ງຊົງວ່າຊິເປັນຈັ່ງໃດ. ນີ້ມາເບິ່ງໃກ້ໆ ກ່ອນ ມາເບິ່ງງານເຂົາກ່ອນນີ້ ໂຄດສວຍ ກັດຊີ້ ເພິ່ງກໍເຫັນ. ນີ້ຕົວປັບເນາະ ອັນນີ້ຕົວເອົາອອກ ເອົາອອກ. ນີ້ຕົວປັບ ຢາກແຂງ ຢາກອ່ອນ ຢາກສູງ ຕົວນີ້ເນາະ ມັນຈະຄ້າຍຄືໂຊກພອດນັ້ນແຫຼະ. ໂຊກພອດກໍເຄີຍໃສ່ແຫຼະ. ນີ້ ຕອນນີ້ກຳລັງດັງກໍຄືກັດຊີ້ເນາະ. ນີ້ໂຄດສວຍ ສວຍເລີຍໄວລຸ້ນ. ນີ້ຄືອາມຍົນ ໂອ້ໂຫ ອາມຍົນ MK ນີ້ຫວ່າ. ນີ້ອາມຍົນ MK ເນາະ ເຂົາຈະມີກັນລອຍໃຫ້ ນີ້ເນາະ. ງານກໍປະມານນີ້ເລີຍ ສວຍໆເລີຍເນາະ. ດຽວມາເບິ່ງຊົງຕອນໃສ່ກັນວ່າຊິເປັນຈັ່ງໃດ. ນີ້ອາມຍົນ ອາມຍົນ ດຽວກັນຊ້ຳເຮົາຈະມາເຮັດເອງເນາະ ເຮົາທຳເອງເປັນຢູ່ແລ້ວ. ນີ້ມາເບິ່ງງານເຊື່ອມເຂົາ ໂອ້ໂຫ ໂຄດສຸດ MK Racing ເນາະ MK Racing ນີ້ ໂອ້ໂຫ ສຸດຈັດ ສຸດຈັດເລີຍໄວລຸ້ນ. ໂອເຄ ດຽວເຮົາຈະມາເບິ່ງຕອນປະກອບກັນເນາະ ຕອນໃສ່ກັນ ວ່າຊົງມັນຊິເປັນຈັ່ງໃດເນາະ. ໂອເຄ ດຽວຄ່ອຍຈັດດຸມເຢາະ ດຸມເຢາະມາທາງຫຼັງ ເພາະເຮົາຈະເຮັດຊົງເຊັ່ງຢູ່ແລ້ວເນາະ. ໄວລຸ້ນຊົງເຊັ່ງ ເຮົາຊອບ ເຮົາມັກຊົງເຊັ່ງຢູ່ແລ້ວ. ແຕ່ວ່າຕອນນີ້ນີ້ຊົງແວ່ນເນາະ ກຳລັງມາ ຊົງແວ່ນກຳລັງມາ ແຕ່ວ່າເຮົາບໍ່ມີງົບຈັດອາມຊົງເດີມເນາະ ກໍເລີຍຕ້ອງຈັດອາມຍົນ ອາມຍົນມັນລາຄາມັນຈະຖືກກວ່າ. ໂອເຄ ມາ ດຽວຈະມາໃສ່ກັນເລີຍ ດຽວຈະມາໃສ່ກັນເດີ. ຖອດອາມເດີມກ່ອນ ແລ້ວກໍມາໃສ່. ໂອເຄ ດຽວເຮົາມາຕັດຕໍ່ຕອນປະກອບກັນເລີຍ Let's go. ໄວລຸ້ນ ເມື່ອກີ້ຝົນຕົກ ປຽກໝົດນີ້. ໂອ້ ເບິ່ງສະພາບ ຝົນຕົກແປັບດຽວ ແຕ່ມັນແຫ້ງ ປຽກໝົດ ປຽກເລີຍ ເກີນໄປ. ມັນສະຫຼອງ ມັນສະຫຼອງໃສ່ອາມຍົນໃໝ່. ໂອເຄ ນີ້ໄດ້ປະມານນີ້ແລ້ວເນາະ ໄດ້ໃສ່ອາມຍົນແລ້ວ ແລ້ວກໍໂຊກ. ໂອເຄ ດຽວເຮົາມາຕັດຕໍ່ຕອນສຳເລັດແລ້ວເນາະ ມາເບິ່ງຊົງກັນວ່າຊິເປັນຈັ່ງໃດ. ໂອເຄ let's go. ໂອເຄ ທຸກຄົນ ຫຼັງຈາກນັ້ນກໍປະກອບເປັນທີ່ລຽບຮ້ອຍແລ້ວເນາະ. ອັນນີ້ຊົງກໍປະມານນີ້ເລີຍ ເຮົາກໍໄດ້ຍົນສ່ຳນີ້ ເພາະວ່າຢາງກໍເປັນຢາງ 45 ເນາະ ເອີຍ ຢາງ 50 ເນາະ ກໍເລີຍຍົນໄດ້ບໍ່ຫຼາຍ. ຝາເບກກໍຍັງໃສ່ຢູ່ເນາະທຸກຄົນ. ນີ້ຊົງປະມານນີ້ເລີຍເນາະ. ດຽວຄ່ອຍໆກັບມາເປັນຊົງເຊັ່ງ ເພາະວ່າດຽວຕອນນີ້ກໍງົບບໍ່ພໍເນາະ ເຮົາຈະຄ່ອຍໆໄປເນາະ. ໂອ້ ລືມ ນັອດຕົວນີ້. ໂອ້ ນີ້ ໂຊກບໍ່ທັນແກະເລີຍນະ ບໍ່ແກະເລີຍ ບໍ່ແກະທຸງເລີຍເນາະ. ອາມກໍປະມານນີ້ເລີຍທຸກຄົນ. ນີ້ເຈາະເບົາເນາະ. ລືມບອກເນາະ ໂຕຫາງປານີ້ ໂຕຫາງປານີ້ມັນຈະມີໂຕຄ້ຳມີສອງເລີຍເນາະ ເບື້ອງລຸ່ມແລ້ວກໍເບື້ອງເທິງ ສຳລັບອາມ MK ເນາະ. ນີ້ອາມ MK ປ້າຍໃຫຍ່ເລີຍ MK ນີ້ປະມານນີ້ຊົງ ຄ່ອຍໆໄປເນາະ. ດຽວຖ້າງົບໜ້າອີກ. ເອີຍ ຖືກນ້ຳ ຖືກນ້ຳ ໂອ້ ນ້ຳເຂົ້າ ນ້ຳເຂົ້າ ບໍ່ລ້າງລົດຄັນນັ້ນ. ນີ້ ປະມານນີ້ເລີຍເນາະ ຊົງເນາະ. ຝາກເປັນກຳລັງໃຈໃຫ້ຄຸນແດ່ເດີ. ນີ້ປະມານນີ້ຊົງ. ນີ້ຊົງງາມໆເລີຍທຸກຄົນ ງາມໆເລີຍເນາະ. ອັນນີ້ນັອດຕົວນີ້ເຮົາເອົານັອດແຜງຄໍເນາະ ນັອດແຜງຄໍ ເອົາຊົງໄປກ່ອນ. ນີ້ບໍ່ທັນໄດ້ລອງຂີ່ເດ້ ເພິ່ງແລ້ວເມື່ອກີ້ເນາະ. ນີ້ເນາະ ປະມານນີ້ເລີຍເນາະ ຊົງເນາະ. ໂອເຄເນາະ ດຽວຖ້າດຸມເຢາະມາກ່ອນເນາະ ໄດ້ເດີ. ນີ້ ດຽວຄ່ອຍໆໄປກັນ. ຝາກຕິດຕາມກັນແດ່ເດີ. ໂອເຄເນາະ ສຳລັບຄລິບນີ້ກໍຊິປະມານນີ້ແຫຼະເນາະ ອັບເດດບັກແພນດ້າຈັດຊົງໃໝ່ ນີ້ອາມຍົນ ແລ້ວກໍຈົກແກັດຊີເນາະ ແກັດຊີທຽມເນາະ ບໍ່ໄດ້ມີຂອງແທ້ດອກ ຂອງແທ້ມັນແພງຫຼາຍ ເຮົາຕ້ອງຈັດຕາມງົບ. ໂອເຄ ສຳລັບຄລິບນີ້ກໍຝາກເປັນກຳລັງໃຈ ກົດໄລ ກົດຕິດຕາມ ດຽວມາພໍ້ກັນຄລິບໜ້າອີກເນາະ. ໂອ້ ດົນບໍ່ໄດ້ເວົ້າກະບໍ່ຄ່ອຍຄ່ອງແລ້ວເນາະ. ປະມານນີ້ ຈັດໃຫ້ລະເດີ.